ܝܠܗ ܨܝܕܢܝܐ ܕܢܘܢ̈ܐ ܓܘ ܝܡܐ. ¿Oíste? Regalo! ܐܘܗܘ! ܐܡܝܪܐ ܝܠܗ ܕܘܟܬܘܪ ܢܘܢ̈ܐ ܟܠ ܝܘܡ. ܗܝ، ܗܝ. ܢܐܟܘ ܩܐܡ ܟܠ ܝܘܡ ܒܕܠܐ ܡܚܐ ܓܢܗ ܠܝܡܐ ܘܡܫܐ ܡܢܗ ܘܐܬܐ. Quiero pargo, ya lo tengo negociado. Ya los tiene vendido. Ah, che. Y este ܝܠܗ ܚܕ ܐܢܫܐ ܡܟܝܟܐ، ܐܝܐ ܝܗܒܠܗ ܛܠܠܢ. ¿De Miguel? ܩܡ ܬܡܙ ܠܗ. Pescado. ܡܐ ܒܣܡܬܐ ܗܘܐ، ܘܠܐܟܐ ܓܘ ܟܘܠܘܡܒܝܐ ܐܝܬ ܠܗ ܩܗܘܐ ܐܡܪܝ ܬܝܢܬܘ. ܬܝ ܬܝ ܬܝܢ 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 ܬܝܢܬܘ. ܬܝ ܬܝ ܬܝܢ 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 ܬܝܢܬܘ. ܗܐ ܡܪܘܡܐ. Limpiar. Limpiar pescado. ܐܕܝܐ ܡܬܡܙܠܗ ܩܕ ܡܒܫܠܚ ܠܗ ܬܚܠܚ ܠܗ. Pescado regalado mejor de todo. ܡܪܐ ܝܠܗ ܐܝ ܢܘܢܬܐ ܕܝܠܗ ܠܘܟ ܕܫܢܐ ܝܠܗ ܒܣ ܨܦܝܝ ܝܠܗ ܡܢ ܟܠܗ ܢܘܢ̈ܐ. Sí, el regalo es el mejor de todo. Buen, buen. ܕܒܩ ܠܗ ܝܡܐ. ܠܐܟܐ ܡܬܡܘܙܠܗ. ܐܡܚ ܒܚܝܐ، ܐܝܓܗ ܕܡܐ ܒܣܡܬܐ ܗܘܐ. ܘܚܪܬܐ ܐܬܝ ܬܝܒܐ ܚܕ ܕܘܟܬܐ ܬܐ ܠܘܟ ܐܡܢܐ ܕܢܘܢ̈ܐ. ܕܒܫ.